ຕຳບັກກໍກັບໝົກຈ້າພີ່ນ້ອງ ມື້ນີ້ຄຶດຢາກ ກໍເລີຍຂັບລົດໄປຊຸບເປີມາເກັດ ໄປຊື້ກຸ້ງມາກິນກັບສົ້ມຕຳແບບແຊບໆ. ໂອ້ ຫົວກຸ້ງໂຟ້ງ ນີ້ ເຮັດແບບວ່າອາລົມແບບຄືຈັ່ງກິນໝ້ຽງກຸ້ງແມະຈ້າ ແຕ່ວ່າຄຳມັນຊິໃຫຍ່ໂພດ ເຮົາກໍກິນແບບນີ້ເອົາກໍແລ້ວກັນນະ. ກິນຕຳບັກກໍກ່ອນ ແລ້ວກໍຕາມດ້ວຍກຸ້ງ. ຂະໜົມເສັ້ນຂາດບໍ່ໄດ້. ມື້ນີ້ເຢັນໆ. ແຊບ. ໝູ່ເຈົ້າຖາມວ່າກາແຟກິນແລ້ວຊິຂີ້ແຕກບໍ່ປານນັ້ນ. ສູດທີ່ມຸກເຮັດມາຂາຍນີ້ບໍ່ແມ່ນກາແຟຂີ້ເດ້ຈ້າ ບໍ່ແມ່ນກາແຟທີ່ແບບວ່າເຮັດໃຫ້ຖ່າຍທ້ອງເສຍ ຊິເປັນກາແຟແບບວ່າກິນເສັດແລ້ວຄຸມຫິວເລັ່ງເບີນ ແລ້ວກະບໍ່ເຮັດໃຫ້ທ້ອງເສຍ ກິນແລ້ວໄປເຮັດງານໄດ້ ບໍ່ມີບັນຫາຈ້າ. ບໍ່ເໝາະກັບຄົນທີ່ແບບວ່າຕ້ອງການແບບຊິໄປກິນເປັນຢາລະບາຍນະ ອັນນີ້ຊິບໍ່ເໝາະ ຊິເໝາະສຳລັບຄົນທີ່ແບບຊອບກິນຈຸກຈິກ ແລ້ວກໍຄົນທີ່ດູແລສຸຂະພາບ. ຄຳໃຫຍ່ຫຼາຍ ປາກອອກເລີຍ. ລອງພື້ນແບບທີ່ມຸກໃຊ້ເດີຈ້າ ລອງພື້ນປະສົມກັນແດດ ໜຶ່ງແຖມໜຶ່ງ ເຫຼືອໄມ່ເຍອະແລ້ວນະ ໃຄຈະເອົາກໍທັກມາຄ່ະ. ເຫຼືອຢູ່ສອງສີ ຜິວຂາວກັບຜິວສອງສີ ສ່ຳນີ້ ໜຶ່ງແຖມໜຶ່ງ 595. ບາງເບົາ ຜູ້ໃດເປັນຝ້າແບບໜ້າແລ້ ຫຼືວ່າມີແບບຮອຍແຜເປັນຫຼາຍໆ ຢາກປົກປິດ ແນະນຳຄ່ະ ບາງເບົາປົກປິດດີ ໜຶ່ງແຖມໜຶ່ງ. ສົມຢາກ. ສະຕໍໝົດນະຈ້າ 1 ປີມີຜົນດຽວ ຜູ້ໃດໄດ້ກິນປີນີ້ກະເອັນຈອຍຈ້າ.